ໂທດນະຄະ ພີ່ຄະ ຂໍຖາມໜ່ອຍຄ່ະ ໄປສວນຈະຕຸຈັກ ເຮົາຕ້ອງນັ່ງໄປທາງໃດຄະ? ທາງໃດຄະ? ຝັ່ງນີ້ນະ. ຝັ່ງໂນ້ນນະຄະ. ຄ່ະ ຂອບຄຸນຄ່ະ ຂອບຄຸນຄ່ະ. ຖາມຜິດ ເພິ່ນໃຈດີຫຼາຍເນາະ ເພິ່ນບອກຝັ່ງນີ້ ເພິ່ນວ່ານະ. ໂອ້ ຂອບຄຸນ FC ຂອບຄຸນ ຂອບຄຸນພີ່ຄົນໄທຫຼາຍໆເນາະ. ກາບສະຫວັດດີ ສະບາຍດີ FC ຝັ່ງໄທຝັ່ງລາວເດີ. ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເດີພີ່ນ້ອງເດີເນາະ. ມື້ນີ້ເນາະ ຄລິບນີ້ເນາະ ມື້ນີ້ເປັນວັນຢຸດຂອງສາວຜູ້ໄທເນາະ ວັນອາທິດ. ມື້ນີ້ສາວລາວ ສາວຜູ້ໄທແມ່ລ້ຽງດ່ຽວເນາະ ຊິພາພີ່ພານ້ອງໄປສວນຈະຕຸຈັກເໝືອນເດີມເນາະທຸກຄົນ. ຫຼັງຈາກທີ່ບໍ່ໄດ້ໄປສວນຈະຕຸຈັກເປັນເວລາປະມານຫຼາຍອາທິດເຕີບເລີຍພີ່ນ້ອງ ປະມານສອງສາມອາທິດເດ້. ແລະ ອາທິດນີ້ມີໂອກາດ ແລ້ວກະນັດກັບພີ່ໆຢູທູບເບີຫຼາຍຄົນທຸກຄົນ. ສາວຜູ້ໄທຊິປ່ຽນໄປຄົນດຽວເນາະ ໄປດ້ວຍລົດເມເນາະທຸກຄົນ. ລົດເມ 8 ບາດ 15 ບາດເນາະ. ແລ້ວກະສາວຜູ້ໄທຊິນັ່ງໄປຂຶ້ນລົດໄຟເນາະ ຢູ່ໃນສະຖານີລົດໄຟ MRT ຢູ່ທີ່ເພັດບູລີເນາະ ຫຼືວ່າພະລາມ 9. ສາວຜູ້ໄທຊິແບບວ່າພະຍາຍາມແບບວ່າຮຽນຮູ້ນັ່ງລົດໄຟ ແລ້ວກະນັ່ງລົດເມໄປດ້ວຍຕົວເອງເນາະ. ມາຕິດຕາມຮັບຊົມເບິ່ງເນາະວ່າສາວຜູ້ໄທຊິໄປຮອດບໍ່ເນາະ ຊິໄປຮອດໃສເນາະ ຊິລົງຖີບ ພາພີ່ນ້ອງລົງຖີບລົງທີ່ໃສເນາະພີ່ນ້ອງ. ຊິລອງມີນັດເຈີກັບອ້າຍຍອດເນາະ ອ້າຍຍອດ ຫຼືວ່າຊ່ອງຢູທູບເພິ່ນແຮງງານລາວ Channel ເນາະ ແລ້ວກະອ້າຍຕົ້ນເນາະ ອ້າຍຕົ້ນ Channel ເນາະ ເຊິ່ງກະເປັນອ້າຍ ແບບເປັນຍາດກັນກັບສາວຜູ້ໄທເນາະ ແລ້ວກະອ້າຍນັບຖືກັນເນາະ ຢູທູບເບີຫຼາຍໆຄົນເນາະ. ມາເບິ່ງກັນ ສາວຜູ້ໄທຕອນນີ້ຍັງລໍລົດເມຢູ່ເນາະ ວ່າຊິໄປຮອດສວນຈະຕຸຈັກບໍ່ເນາະ ຊິນັ່ງລົດເມໄປອັນລົດໄຟໃຕ້ດິນ MRT ເນາະ ແລ້ວກະນັ່ງລົດໄຟໃຕ້ດິນ MRT ໄປສວນຈະຕຸຈັກ. ມາລຸ້ນກັນເນາະ ຄັນບໍ່ຮູ້ກະຊິຂໍຖາມພີ່ນ້ອງຝັ່ງໄທນັ້ນແຫຼະເນາະ FC ເພິ່ນ ຄັນບໍ່ຮູ້ກະຊິຖາມພີ່ໆຄົນໄທເນາະ ພີ່ຄົນໄທເພິ່ນໃຈດີແຮງຫຼາຍເນາະ. ຕອນນີ້ກະຄືເຫັນລົດເມມາແລ້ວທຸກຄົນ ປູ້ນ. ເອົ້າ ເປັນຈັ່ງໃດ ລໍຕິດຕາມຮັບຊົມຕອນຊິຮອດສະຖານີລົດໄຟ MRT ເນາະທຸກຄົນເນາະ ສະຖານີລົດໄຟໃຕ້ດິນເນາະ. ສາວລາວຮຽນຂຶ້ນລົດບັສ ລົດເມກັບລົດໄຟຢູ່ໃນເມືອງກຸງເນາະ. ມາເບິ່ງກັນຊິເອົາຕົວລອດບໍ່ເນາະ. ກ່ອນອື່ນກະຂໍຝາກເປັນກຳລັງໃຈໃຫ້ສາວຜູ້ໄທແດ່ເດີ ພີ່ນ້ອງ FC ເດີ. ຝາກພີ່ນ້ອງກົດໄລ ກົດແຊ ກົດຕິດຕາມ ແລ້ວກະບໍ່ຂ້າມໂຄສະນາ ເພື່ອສະໜັບສະໜູນສາວຜູ້ໄທເນາະ. ມາແລ້ວທຸກຄົນ ມາແລ້ວ ນູ່ນມາແລ້ວ. ໄປໆ ທຸກຄົນ ຂຶ້ນລົດເມໄປພ້ອມໆກັນ. ຕອນນີ້ກະຄືນັ່ງລົດເມແລ້ວທຸກຄົນ ລົດເມ 8 ບາດເນາະທຸກຄົນ. ຮຽນນັ່ງລົດເມໄປດ້ວຍຕົວເອງເນາະ ຈາກສາວຜູ້ໄທໄປນີ້ປະມານສີ່ສະຖານີເນາະ ສີ່ສະຖານີ. ແລ້ວກະຝາກພີ່ນ້ອງໃຈຊ່ວຍສາວຜູ້ໄທແດ່ເດີເນາະ ວ່າຊິພາພີ່ນ້ອງໄປລົງຢູ່ແຖວໃດເນາະ. ທຸກຄົນ ຕອນນີ້ກະຄືລົງຈາກລົດເມຮຽບຮ້ອຍທຸກຄົນ. ຕອນນີ້ກະຊິຮອດສະຖານີລົດໄຟ MRT ແລ້ວທຸກຄົນ. ເອົາ ລໍຕິດຕາມຮັບຊົມເບິ່ງ ຕອນຊິໄປຂຶ້ນລົດໄຟເນາະ ຊິຊື້ຕົ໋ວລົດໄຟເປັນຢູ່ບໍ່ເນາະ ໄປຫຼາຍເທື່ອຫຼາຍທີແລ້ວເນາະ FC ເນາະ. ຊິຈື່ຊິຈຳຢູ່ບໍ່ເນາະ ເຂົາພີ່ໂບ້ ເຂົາອ້າຍນ້ອຍ ເຂົາບ່າວຕົ້ນ ອ້າຍແຈັບພາໄປຂີ່ຕະຫຼອດເນາະ ຫຼາຍໆຄົນ. ມື້ນີ້ກະເລີຍມາລອງຮຽນຮູ້ເນາະ ສາວລາວຮຽນຮູ້ນັ່ງລົດໄຟດ້ວຍຕົວເອງ ໄປຄົນດຽວອີກໄດ໋ທຸກຄົນ ສາຍດ່ຽວ ໂດດດ່ຽວດ່ຽວດາຍ. ກະມີ FC ນີ້ແຫຼະເນາະ ຄອຍໃຫ້ກຳລັງໃຈ ແລ້ວກະຄຽງໄປໃສໄປນຳກັນເນາະ ຄອຍຄຽງຂ້າງໃຫ້ກຳລັງໃຈສາວຜູ້ໄທຕະຫຼອດເນາະ. ສາວຜູ້ໄທບໍ່ໄດ້ໂດດດ່ຽວດອກເນາະ. ວ້າວ ທຸກຄົນ ເພັດບູລີສີ ເພັດບູລີ ຂຶ້ນບັນໄດເລື່ອນ ລົງບັນໄດເລື່ອນ ຄືແບບຄ່ອງແຄ້ວແລ້ວທຸກຄົນ. ການທີ່ສາວຜູ້ໄທໄດ້ມາຢູ່ໃນເມືອງໄທເນາະ ຈາກທີ່ບໍ່ໄດ້ເຄີຍຂຶ້ນບັນໄດເລື່ອນ ກໍໄດ້ເຄີຍຂຶ້ນເນາະ. ດຽວນີ້ຄືວ່າຂຶ້ນລົງ ຂຶ້ນລົງຈົນຊິນແລ້ວເນາະ. ກ່ອນອື່ນກໍຂອບຄຸນປະເທດໄທ ຂອບຄຸນເມືອງໄທເນາະ ຂອບຄຸນ FC ຄົນໄທເນາະ ທີ່ໄດ້ແບບໃຫ້ໂອກາດໃນສາວຜູ້ໄທໄດ້ສຳຜັດກັບຄວາມຈະເລີນ ຄວາມກ້າວໜ້າ ຄວາມທັນສະໄໝເນາະ ແບບວ່າບໍ່ຕ້ອງເດີນຕ້ອງຍ່າງລົງໃຫ້ປວດເມື່ອຍຂາເນາະ. ອັນນີ້ກໍຄືສາວຜູ້ໄທເວົ້າຈາກໃຈຈິງໆເດີທຸກຄົນເດີ. ຢູ່ບ້ານເພາະວ່າມີແຕ່ຂຶ້ນບັນໄດໄມ້ເນາະ ຂຶ້ນລົງ ຂຶ້ນລົງ ຢູ່ເຮືອນຢູ່ໃສກໍຕາມເນາະ. ຕອນນີ້ກໍຄືລົງມາຊັ້ນໃຕ້ດິນ ຊັ້ນລ່າງ ຊັ້ນທີສອງ ທຸກຄົນ ເບິ່ງກັນວ່າຊິໄປແນວໃດ ວ່າຊິໄປແນວໃດເນາະທຸກຄົນ. ກ່ອນອື່ນກໍຈະໄປຊື້ປີ້ກ່ອນທຸກຄົນ. ນີ້ເຖິງແລ້ວ ຊິໄປຊື້ປີ້ຈ້າທຸກຄົນ. ນີ້ຄືໄດ້ແນວໝາກແຕ້ມາແລ້ວທຸກຄົນ ໄປສວນຈະຕຸຈັກ 35 ບາດທຸກຄົນ. ສາວຜູ້ໄທເອົາແບັງຮ້ອຍໃຫ້ ສອງ ສີ່ ຫົກ 65 35 ບາດທຸກຄົນ ສຸດຍອດອີ່ຫຼີ. ໄປ ໄປຂ້າງລ່າງອີກທຸກຄົນ ໄປເບິ່ງນຳກັນຊິລອດຢູ່ບໍ່. ນີ້ ຕອນນີ້ຄືລົງມາແລ້ວທຸກຄົນ ລົງມາຊັ້ນລົດໄຟແລ້ວທຸກຄົນ ມາເບິ່ງກັນເນາະ. ສວນຈະຕຸຈັກ ສວນຈະຕຸຈັກທຸກຄົນ. ຂໍໂທດນະຄະ ພີ່ຄະ ຂໍຖາມໜ່ອຍຄ່ະ ໄປສວນຈະຕຸຈັກ ເຮົາຕ້ອງນັ່ງໄປທາງໃດຄະ? ທາງໃດຄະ? ຝັ່ງໂນ້ນນະ ຝັ່ງໂນ້ນນະ ຄ່ະ ຂອບຄຸນຄ່ະ ຂອບຄຸນຄ່ະ. ຖາມພີ່ໆ FC ຄົນໄທທຸກຄົນ ເພິ່ນໃຈດີຫຼາຍເນາະ ເພິ່ນບອກທາງນີ້ ເພິ່ນວ່ານະ. ໂອ້ ຂອບຄຸນ FC ຂອບຄຸນພີ່ຄົນໄທຫຼາຍໆເນາະ ຄົນໄທໃຈດີຈິງໆທຸກຄົນ ໃຈດີອີ່ຫຼີເນາະ. ສາວຜູ້ໄທບໍ່ຮູ້ນະ ກໍເລີຍຖາມ ອໍ ເພິ່ນກໍຂຽນບອກ. ນີ້ທຸກຄົນ ນີ້ ແມ່ ສວນຈະຕຸຈັກ ຕອນນີ້ສາວຜູ້ໄທຢູ່ເພັດບູລີຈ້າ. ປະມານສາມສີ່ສະຖານີກໍຮອດເນາະທຸກຄົນ. ຕອນນີ້ຄືຢືນລໍລົດໄຟຢູ່ທຸກຄົນ ຕື່ນເຕັ້ນແຮງ. ຕອນນີ້ຄືຕື່ນເຕັ້ນແຮງຫຼາຍທຸກຄົນ ຕື່ນເຕັ້ນແຮງ ບໍ່ເຄີຍນັ່ງລົດໄຟໄປຄົນດຽວຈັກເທື່ອ ຄັ້ງແລກໃນຊີວິດຂອງສາວລາວເລີຍທຸກຄົນ. ບັນຍາກາດ ແມ່ນ FC ເພິ່ນກະບອກເນາະວ່າໃຫ້ສາວຜູ້ໄທຮຽນນັ່ງລົດໄຟໃຕ້ດິນ ຫຼືວ່ານັ່ງລົດໄຟບົນດິນເນາະ ແລ້ວກະໃຫ້ຮຽນນັ່ງລົດເມເນາະ ໃຫ້ຮຽນໃຊ້ບໍລິການລົດເມ ລົດໄຟຟ້າເນາະ ເພາະວ່າປະຢັດຄ່າໃຊ້ຈ່າຍ. ສາວຜູ້ໄທກະຊິໄດ້ຮຽນຮູ້ແລ້ວທຸກຄົນ ແລ້ວກະຂອບຄຸນ FC ເນາະ ທີ່ແບບວ່າຄອຍແນະນຳເນາະ ຄອຍແນະນຳ ຄອຍແນະນຳ ແລ້ວກະຄອຍໃຫ້ກຳລັງໃຈ ຄອຍແບບວ່າຕັກເຕືອນເນາະ ເວລາໄປໃສມາໃສກະແບບເປັນຫ່ວງເປັນໃຍເນາະ ກະກາບຂອບພະຄຸນຫຼາຍໆເດີ FC ເດີ. ຕອນນີ້ກະຄືຕື່ນເຕັ້ນຫຼາຍເນາະ ຊິຮອດສວນຈະຕຸຈັກຢູ່ບໍ່ທຸກຄົນ? ຕິດຕາມຕໍ່ໄປອີກເນາະ ຄອຍເຊຍ ຄອຍໃຫ້ກຳລັງໃຈສາວຜູ້ໄທແດ່ເດີ ແລ້ວກະເບິ່ງໂຄສະນາເນາະ ເພື່ອສະໜັບສະໜູນໃຫ້ສາວຜູ້ໄທເນາະ. FC ຢາກຊັບພອດ ຫຼືວ່າຢາກສະໜັບສະໜູນດ້ວຍການກົດຊຸບເປີແທັງກໍໄດ້ນະຄະ. ຄ່ະ ຂອບຄຸນຄ່ະ. ກໍມີເຈົ້າໜ້າທີ່ຄອຍແບບແນະນຳຕະຫຼອດເນາະ ຖ້າວ່າແບບວ່ານັກທ່ອງທ່ຽວມາບໍ່ຮູ້ແບບວ່າຈະໄປໃສໄປໃສ ກໍສາມາດໄປຖາມເພິ່ນໄດ້ເນາະ ນະທຸກຄົນນະ ລປພ ຫຼືວ່າເຈົ້າໜ້າທີ່ເນາະ. ວ້າ ເມືອງໄທສຸດຍອດອີ່ຫຼີເນາະ ເພິ່ນໃສ່ໃຈຫຼາຍ. ນີ້ໄປແລ້ວ ຝັ່ງໂນ້ນເພິ່ນມາແລ້ວທຸກຄົນ. ມາແລ້ວ ມາແລ້ວ ເຫັນບໍ່ທຸກຄົນ? ວ້າວ ຕື່ນເຕັ້ນແຮງເດ້ທຸກຄົນ ຕື່ນເຕັ້ນແຮງອີ່ຫຼີທຸກຄົນ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ແປດສະຖານີ. ໄປທຸກຄົນ ອັນນີ້ຄືເຂົ້າມາແລ້ວຈ້າ. Please stand back from the doors. Thank you. ຕອນນີ້ກໍຂຶ້ນມາຮຽບຮ້ອຍແລ້ວທຸກຄົນ ຂຶ້ນມາໃນລົດໄຟແລ້ວ. ເຢັນ ເຢັນ ຕື່ນເຕັ້ນແຮງອີ່ຫຼີທຸກຄົນ. ຕອນນີ້ຄືຊິຮອດສວນຈະຕຸຈັກແລ້ວທຸກຄົນ. ໂອ້ຍ ຕື່ນເຕັ້ນແຮງທຸກຄົນ ຕື່ນເຕັ້ນແຮງອີ່ຫຼີ. ບໍ່ຄິດວ່າຝັນວ່າຊິໄປດ້ວຍລົດໄຟດ້ວຍຕົວເອງເລີຍທຸກຄົນ. ໃກ້ຈະເຖິງແລ້ວສວນຈະຕຸຈັກ. ຕື່ນເຕັ້ນກະດໍ້ທຸກຄົນເອີຍ. ຄັ້ງແລກໃນຊີວິດເລີຍ ບໍ່ເຄີຍໄປໃສແບບນີ້ຈັກເທື່ອ. ສະດວກສະບາຍອີ່ຫຼີ. สวนจตุจักร โปรดใช้ความระมัดระวังขณะก้าวออกจากรถ Chatuchak Park Station. Please mind the gap between train and platform. ໄປ ຕື່ນເຕັ້ນແຮງດີ ມາຄົນດຽວເດ້ ບໍ່ໄດ້ມາຂີ້ຕົວະ ບໍ່ໄດ້ຂີ້ໂຕະຫຍັງເລີຍທຸກຄົນ ມາຄົນດຽວ. ຕໍ່ແຖວ ຕໍ່ແຖວ ຕໍ່ແຖວຂຶ້ນບັນໄດເລື່ອນ. ວ້າວ ສາວລາວນັ່ງລົດໄຟມາສວນຈະຕຸຈັກຄັ້ງແລກໃນຊີວິດ. ຕື່ນເຕັ້ນອີ່ຫຼີ ບໍ່ຄິດບໍ່ຝັນວ່າຊິໄດ້ໄປແບບນີ້ເນາະ. ມາ ມາທຸກຄົນ. ວ້າວ ວ້າວ ຄົນຫຼາຍແຮງທຸກຄົນ. ວ້າຍ ຂຶ້ນໄປຂ້າງບົນກັນທຸກຄົນ. ວ້າວ ເຫັນບໍ່? ທາງອອກ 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 ເຖິງສວນຈະຕຸຈັກແລ້ວທຸກຄົນ. ໂອ້ຍ ໂລ່ງໃຈທຸກຄົນ ຄວາມຮູ້ສຶກຄືພົບທາງອອກແລ້ວກໍແບບໂລ່ງໃຈເລີຍທຸກຄົນ. ຢ້ານແບບຫຼົງເນາະ. ມີຕັ້ງແຕ່ທຸກຄົນມາໃຊ້ບໍລິການລົດໄຟໃຕ້ດິນທຸກຄົນ ແບບວ່າສະດວກສະບາຍ ວ່ອງໄວທັນໃຈແຮງ ໃຊ້ເວລາແປັບດຽວທຸກຄົນ ຮອດບໍ່ ປະມານ 15 ນາທີ ປະມານນີ້ນະ 20 ນາທີ ເຖິງສວນຈະຕຸຈັກແລ້ວ. ວ້າວ ທຸກຄົນ ເຖິງແລ້ວ. ໂອ້ຍ ດີໃຈເດ້ທຸກຄົນເອີຍ ລອດແລ້ວ ສາວຜູ້ໄທລອດແລ້ວ ເຖິງສວນຈະຕຸຈັກແລ້ວ. ແລ້ວຈະເດີນໄປທາງໃດຕໍ່ລະຄະ? ອ້າວ ທຸກຄົນ ຄົນຫຼາຍຫຼາຍ ປາດໂທ້ ສະກາຍວອກ ວ້າວ ທຸກຄົນຫຼາຍຫຼາຍທຸກຄົນ. ຕອນນີ້ຄືຍ່າງໄປປະຕູເຂົ້າກ່ອນ ລືມປະຕູເຂົ້າແລ້ວທຸກຄົນເອີຍ. ໂອ້ຍ ຮອດແລ້ວ ສວນຈະຕຸຈັກ. ວ້າວ ສາວຜູ້ໄທເຂົ້າມາທາງຫໍນາລິກາທຸກຄົນ. ໂອ້ຍ ຄວາມຮູ້ສຶກຄືແບບ ຕອນຊິມາຂຶ້ນລົດໄຟກັບນັ່ງລົດເມນີ້ ຄືແບບຕື່ນເຕັ້ນ ແລ້ວກະກັງວົນໃຈທຸກຄົນ ກັງວົນໃຈແບບວ່າ ຊິໄປຖືກບໍ່ນໍ ຊິໄປຮອດໃສບໍ່ນໍ ກັງວົນໃຈຫຼາຍໆຢ່າງທຸກຄົນ. ແລ້ວກະມາກະຄື ອ່ານຢູ່ເນາະ ອ່ານປ້າຍຢູ່ ແຕ່ວ່າບໍ່ໝັ້ນໃຈ ກໍເລີຍຂໍອະນຸຍາດຖາມພີ່ FC ເອົາ ບໍ່ແມ່ນ ຂໍອະນຸຍາດຖາມພີ່ຄົນໄທເນາະ ເພິ່ນກໍບອກວ່າຝັ່ງໂນ້ນນະ. ໂອ້ ຂອບຄຸນຫຼາຍໆເນາະ ຂອບຄຸນພີ່ໆຄົນໄທນະ ທີ່ເພິ່ນສຸດຍອດເລີຍ ໃຫ້ຄຳແນະນຳທີ່ດີເນາະ. ສາວຜູ້ໄທຮອດສວນຈະຕຸຈັກແລ້ວທຸກຄົນ ຕອນນີ້ກໍຄື ຄັນເວົ້າຜິດເວົ້າຖືກກໍຂໍໂທດຂໍອະໄພນຳ FC ຫຼາຍໆເນາະ. ຕື່ນເຕັ້ນແຮງທຸກຄົນ ຍັງຕື່ນເຕັ້ນບໍ່ຫາຍເລີຍ. ຄວາມຮູ້ສຶກຕອນນີ້ຄືຕື່ນເຕັ້ນອີ່ຫຼີເລີຍທຸກຄົນເອີຍ ບໍ່ເຄີຍໄປຄົນດຽວແບບນີ້ເນາະ. ປົກກະຕິກະໄປຖ່າຍຄລິບໄປຫຍັງກະໄປກັບເຂົາ ອ້າຍຕົ້ນບໍ ເຂົາອ້າຍໂບ ເຂົາອ້າຍແຈັບ ເຂົາອ້າຍຍອດ ເຂົາບ່າວນ້ອຍ ເຂົາອ້າຍນ້ອຍເນາະ ຫຼາຍໆຄົນນະ. ມື້ນີ້ມາຄົນດຽວສາຍດ່ຽວທຸກຄົນ ແບບກະຢາກຮຽນຮູ້ໄປນຳເນາະ. ເອົາ ສຳລັບຄລິບນີ້ກະຄືລອດແລ້ວທຸກຄົນ ບໍ່ໄດ້ພາພີ່ນ້ອງ ບໍ່ໄດ້ພາ FC ຫຼົງປ່າ ຫຼົງສະຖານີຢູ່ໃສເນາະ. ສຳລັບຄລິບນີ້ກໍຝາກພີ່ນ້ອງໄວ້ພຽງເທົ່ານີ້ເນາະ. ຝາກກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ສາວຜູ້ໄທແມ່ລ້ຽງດ່ຽວແດ່ເດີຈ້າ. ຕື່ນເຕັ້ນຍັງບໍ່ຫາຍເລີຍ. ເອົາ ຖ້າຮັບຊົມຕອນຄລິບຕໍ່ໄປເນາະ ຊິພາພີ່ນ້ອງໄປຫາເຂົາອ້າຍຕົ້ນອ້າຍຍອດກ່ອນ. ຕອນນີ້ທຸກຄົນຊິພົບກັນຢູ່ບໍ່ເນາະ? ຂອບຄຸນຫຼາຍໆຄ່ະ. ບາຍບາຍ ພົບກັນຄລິບໜ້າເດີຈ້າ.